ສະບາຍດີ ສະຫວັດດີຄ່ະທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງນຸ້ງນິງແຟມິລີເດີ. ມື້ນີ້ມີຂອງດີມາໃຫ້ທຸກຄົນເບິ່ງ ທຸກຄົນ ນີ້ເນາະ ກໍຄືອັນນິງສັ່ງມາໃນເຟສບຸກເນາະ ແລ້ວກໍຊິມາແຈກເລກເດັດທຸກຄົນນຳເນາະ ມາເບິ່ງໄປນຳກັນເດີທຸກຄົນເດີ. ຂອງຫາກໍມາຮອດເນາະ ທີ່ຂອງນີ້ນິງເຫັນຢູ່ໃນເຟສເນາະ ນິງກໍເລີຍບູຊາເອົາ ກໍຖືວ່າບູຊາເອົາຫັ້ນແຫຼະເນາະ ໃນລາຄາບໍ່ແພງດອກ 59 ບາດທຸກຄົນ. ນິງເຫັນແລ້ວກໍແບບຖືກໃຈຢາກໄດ້ນະ ກໍເລີຍລອງສັ່ງເບິ່ງວ່າຊິເປັນຄືຢູ່ໃນໂທລະສັບຫຼືບໍ່ເນາະ ເຫັນເພິ່ນຂາຍຢູ່ ມາເບິ່ງນຳກັນທຸກຄົນ. ເປັນຊອງແນວນີ້ມາເລີຍ ນີ້ເນາະ ຊອງກໍ ໂອ້ ເພິ່ນໃຫ້ເລກເດັດມານຳທຸກຄົນ ມາເບິ່ງໄປນຳກັນເນາະ ເລກເດັດເຮົາງວດນີ້ວັນທີ 1 ນີ້ເນາະ ງວດວັນທີ 1 ມິຖຸນານີ້ເນາະທຸກຄົນ ວ່າມັນຊິອອກມາເລກຫຍັງ. ນີ້ ດຽວນິງຊິໃຫ້ເບິ່ງຄັກໆເນາະ. ມາເບິ່ງນຳກັນເລີຍທຸກຄົນ ຂອງດີຄືວ່າອີ່ຫຍັງເນາະ ແຖມ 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 ນີ້ ເປັນຖົງເງິນຖົງທອງ ຖົງເງິນຖົງທອງ ເອົາມາຕິດເຄສໂທລະສັບ ທຸກຄົນ ມາຕິດໃສ່ໂທລະສັບເນາະ. ສົມບັດ ຄັງສົມບັດຜູ້ໃດນີ້ ນິງເຫັນແລ້ວກໍຖືກໃຈຫັ້ນນະທຸກຄົນ ກໍເລີຍຢາກເອົາມາຕິດໂທລະສັບເນາະ ບໍ່ເສຍຫາຍເນາະທຸກຄົນເນາະ. ເບິ່ງ ມັນເປັນແບບຕິດບໍ່ວ່າຕິ ບໍ່ແມ່ນ ໂອ້ ແບບຕິດ. ດຽວບັດແລເຮົາຊິໄປຕິດໃສ່ໂທລະສັບ ກະນິງກະຄືຊິບໍ່ໄດ້ຕິດໃຫ້ເບິ່ງດອກທຸກຄົນ ເພາະວ່ານິງໃຊ້ໂທລະສັບຖ່າຍຄລິບຢູ່ເນາະ ໂທລະສັບມີເຄື່ອງດຽວເນາະທຸກຄົນເນາະ ກໍເລີຍຊິໃຫ້ເບິ່ງແບບນີ້ເອົາ. ນີ້ ສວຍເນາະ ກະສວຍດີຢູ່ໃດ໋ນີ້ ເອົາມາອັນຕິດເພື່ອວ່າເຮົາຊິດວງດີຫັ້ນນະທຸກຄົນ. ອັນນີ້ກະເປັນຄວາມເຊື່ອສ່ວນບຸກຄົນເນາະທຸກຄົນເນາະ ແລ້ວກະເພິ່ນກະຊິແຖມອັນນີ້ມາໃຫ້ນຳເດີ. ນີ້ເພິ່ນຊິແຖມທູບມາໃຫ້ເນາະ ນີ້ ໝົດແຫຼະ. ນີ້ທຸກຄົນ ເພິ່ນແຖມທູບມາໃຫ້ພ້ອມ. ເຫັນຫຼາຍໆຄົນເພິ່ນກະມີໂຊກນຳຢູ່ໃດ໋ທຸກຄົນເອີຍ ທີ່ວ່າໄດ້ອັນນີ້ມາເນາະ ກະຈຸດທູບນີ້ ໄດ້ທູບມາຫ້າເຫຼັ້ມ. ນີ້ ສວຍດີທຸກຄົນເອີຍ ກະເອົາມາຕິດໃສ່ໂທລະສັບ ກະເປັນສະຕິກເກີເນາະ ສະຕິກເກີຕິດ ເພື່ອວ່າເຮົາຊິດວງດີນະທຸກຄົນ. ດຽວບັດແລນິງຊິຈຸດທູບເນາະທຸກຄົນເນາະ ມາເບິ່ງນຳກັນວ່າເລກທູບນິງນະ ຊິອອກມາເປັນເລກຫຍັງ ແລ້ວກະເອົາໄວ້ໄປລຸ້ນນຳກັນເນາະທຸກຄົນ ວ່າງວດວັນທີ 1 ນີ້ ເພິ່ນຊິໃຫ້ໂຊກເຮົາຫຼືບໍ່ເນາະທຸກຄົນເນາະ. ນີ້ເນາະທຸກຄົນ ທູບຫ້າດອກນີ້ ສາທຸເນາະ. ໃຜເຂົ້າມາເຫັນຄລິບນິງ ຄລິບນີ້ກະຂໍໃຫ້ທຸກຄົນໂຊກດີເນາະ. ມາເລືອກທູບໄປນຳກັນທຸກຄົນ. ດຽວບັດແລກະຊິເລືອກທູບໄວ້ກ່ອນເນາະ. ສ່ວນອັນນີ້ນິງກະຊິເອົາໄປຕິດໃສ່ກັບໂທລະສັບເນາະທຸກຄົນເນາະ. ນີ້ ສວຍດີ. ເຫຼັ້ມໃດ? ໃຫ້ພໍ່ບ້ານຫຍິບໃຫ້ບໍ່? ມາ ພໍ່ບ້ານມາຫຍິບໃຫ້ແດ່ ພໍ່ບ້ານ. ພໍ່ບ້ານມັກໂຕໃດ ຫຍິບມາເລີຍ. ຟ້າແດງເປັນເລີຍມື້ນີ້. ຫັ້ນ ພໍ່ບ້ານມີໂຊກມີລາບນີ້ ຈຸດແດງຂຶ້ນໃນຝ່າມືນີ້ ໃຫ້ພໍ່ບ້ານເປັນຄົນຈຸດ ເລືອກທູບໃຫ້. ເອົາ ຫຼັບຕາເລີຍ ຫຍິບມາເລີຍ. ໄດ້ແລ້ວ. ພໍ່ບ້ານຫຍິບທູບໃຫ້ແລ້ວດອກໜຶ່ງ. ດຽວບັດແລເຮົາຊິໄປຈຸດນຳກັນ ແລ້ວກໍມາເບິ່ງນຳກັນເນາະທຸກຄົນເນາະ. ເບິ່ງນຳກັນໄປຍາວໆເດີ ວ່າເລກນີ້ຊິໃຫ້ໂຊກເຮົາຫຼືບໍ່ເນາະ. ໄປທຸກຄົນ ໄປຈຸດກັນ. ພໍ່ບ້ານນະທຸກຄົນ ມີຈຸດແດງຂຶ້ນຢູ່ໃນບ່ອນຝ່າມືນີ້ເນາະ ນີ້ ຈຸດແດງ ຫຼືວ່າໄຟແດງອະທຸກຄົນ ຂຶ້ນມາຫຼາຍເດືອນແຫຼະ ຍັງເຫັນຢູ່ ຍັງບໍ່ລົງ ກໍເລີຍມື້ນີ້ຊິໃຫ້ເພິ່ນຫຍິບທູບໃຫ້ ເພາະວ່າເຮົາໄດ້ຂອງດີມາພ້ອມ ກໍເລີຍຊິໃຫ້ພໍ່ບ້ານເລືອກທູບໃຫ້ ເຮົາຊິໄປຈຸດ ແລ້ວກໍໄປທຸກຄົນໄປເບິ່ງນຳກັນເນາະ. ນິງຊິມາຈຸດຢູ່ໃນຫິ້ງປູ່ເນາະ ກະຂໍປູ່ໄປນຳເນາະທຸກຄົນເນາະ. ມາເລີ່ມກັນເລີຍຄ່ະ. ໄຟແຊັກກໍບໍ່ຢາກມີໄຟ. ນີ້ເດີປູ່ເດີ ທູບດອກນີ້ຂໍໃຫ້ເປັນ ປັນເລກເດັດເລກມົງຄົນໃຫ້ລູກໃຫ້ຫຼານ ໃຫ້ FC ຂອງນຸ່ງໜິງ Family ນຳເດີ. ໃຜເຂົ້າມາເຫັນກໍຂໍໃຫ້ເຮັງໆ ໝານໆ ໄປນຳກັນເນາະ. ໄດ້ແລ້ວເນາະ ສ່ຳນີ້ເນາະ. ໄດ້ແລ້ວ. ມາຄ່ະທຸກຄົນ ດຽວນິງຊິມາປັກໄວ້ເນາະ ອີກສັກພັກໜຶ່ງເນາະທຸກຄົນເນາະ ອີກສັກພັກໜຶ່ງຈັ່ງມາເບິ່ງນຳກັນເນາະ. ໂອເຄທຸກຄົນ ອີກສັກພັກໜຶ່ງຈັ່ງມາເບິ່ງນຳກັນ ເຮັງໄປນຳກັນເດີປູ່ເດີ. ເອົາທຸກຄົນ ໃນລະຫວ່າງທີ່ລໍທູບເນາະ ໃນລະຫວ່າງທີ່ລໍຈຸດທູບຢູ່ ຊິມາເຮັດງານນຳ ແລ້ວກໍຊິມາເລົ່າຄວາມຝັນໃຫ້ຟັງພ້ອມທຸກຄົນເນາະ ຊິມາບອກສອງແນວທາງເນາະ ຈາກຄວາມຝັນກັບເລກທູບເນາະທຸກຄົນ. ຕອນນີ້ເຮົາລໍທູບຢູ່ ຊິມາເວົ້າຄວາມຝັນໃຫ້ຟັງເນາະ ເພາະວ່ານິງຝັນມາສອງຄືນແຫຼະ ຝັນສອງຄືນແຫຼະເນາະທຸກຄົນ. ຝັນຄືນແລກນະ ນິງຝັນວ່ານິງນະຄອດລູກ ຄອດລູກແລ້ວກໍຈະເຫັນເດັກນ້ອຍນະທຸກຄົນ ໃນຕົວເອງຄອດແລ້ວ ແລ້ວກໍເຫັນຄົນອື່ນຄອດອີກຄົນໜຶ່ງເນາະ ເຫັນນັ້ນຄົນອື່ນຄອດ ພໍຄອດແລ້ວແຫຼະ ນິງແຫຼະແນມລົງໄປນະທຸກຄົນ ເພາະວ່າບ້ານເນາະ ບ້ານມັນຈະມີໃຕ້ທຸນເນາະທຸກຄົນເນາະ ໃຕ້ທຸນບ້ານ ແລະນິງນະຄອດຢູ່ເທິງເຮືອນ ຢູ່ບົນບ້ານເນາະ. ນິງນະຄອດແລ້ວແຫຼະ ຄອດແລ້ວແລ້ວກະ ນິງແຫຼະມອງລົງໄປຂ້າງລ່າງ ໄປເຫັນຜູ້ຍິງອີກໄວລຸ້ນເນາະ ຄົນໜຶ່ງຄອດເດັກອອກມາອີກທຸກຄົນເອີຍ ຄອດອອກມາແລ້ວກະຍົກເດັກຂຶ້ນມາແບບນີ້ແຫຼະ. ນິງອາດຊິເຫັນເດັກນ້ອຍຢູ່ສອງຄົນເນາະ ແຕ່ວ່າໃນຄືນນັ້ນນະ ຄອດກັນສາມຄົນທຸກຄົນ ໃນຄືນນັ້ນນະ ນິງເຫັນນະ ແຕ່ວ່ານິງເຫັນເດັກແຄ່ສອງຄົນເນາະ. ແຕ່ໃນຄວາມຮູ້ສຶກເວົ້າກັນວ່າມີເດັກຄອດພ້ອມກັນນະສາມຄົນ ເພິ່ນວ່າປະມານນີ້ນະທຸກຄົນເນາະ. ແລ້ວກະຄືນທີສອງນິງກະຝັນອີກ ຝັນວ່າມີພີ່ສາວນິງອະສອງຄົນ ອຸ້ມເດັກນ້ອຍມາ ອຸ້ມເດັກນ້ອຍມາຫານິງນີ້ແຫຼະ ອຸ້ມມາວ່າຄອດລູກໃໝ່ ເພິ່ນວ່ານີ້ນະ ຄອດລູກໃໝ່ ແລ້ວນິງວ່າ ເອົ້າ ມີລູກນ້ອຍຊະບໍ ນິງວ່າປະມານນີ້ເນາະ ຖາມຊຸເພິ່ນຫັ້ນນະ ຜູກແຂນຮັບຂວັນເດັກແລ້ວບໍ ນິງກະຖາມເນາະ ຊຸເພິ່ນວ່າຍັງ ວ່າຍັງບໍ່ທັນໄດ້ຜູກແຂນເລີຍ ກຳລັງຊິຜູກ ຊຸເພິ່ນວ່າ. ນິງກະຢາກຜູກແຂນເດັກຫັ້ນນະ ແຕ່ວ່ານິງນະບໍ່ມີເງິນທຸກຄົນ ເພາະວ່າເດັກນະມີສອງຄົນເນາະ ໃນຄວາມຝັນວ່ານິງນະຢາກຜູກແຂນເດັກ ແຕ່ວ່າບໍ່ມີເງິນຜູກ ກະເລີຍໄປຊອກກະເປົາ ໄປຊອກເອົາກະເປົາຫັ້ນແຫຼະ ວ່າຊິເອົາເງິນນະມາຜູກແຂນເດັກນ້ອຍເນາະ. ມີເງິນຢູ່ 20 ບາດທຸກຄົນ ມີເງິນຢູ່ 20 ບາດ ກະເລີຍຜູກແຂນໃຫ້ເດັກນ້ອຍຄົນໜຶ່ງ ແລ້ວກະອີກຄົນໜຶ່ງວ່າ ເອີ ດຽວມື້ໜ້າຈັ່ງຊິຜູກໃຫ້ເດີ ວ່າຊີ້ນະ ປະມານນີ້ເນາະ. ຝັນເຫັນເດັກຢູ່ສອງຄືນ ແຕ່ວ່າເດັກກະເຫັນຢູ່ສອງຄົນນັ້ນແຫຼະ ຄືນແລກກະເຫັນເດັກສອງຄົນ ຄືນທີສອງກະເຫັນເດັກສອງຄົນ ແຕ່ວ່າຄັນຊິໃຫ້ນິງຕີເປັນເລກຫັ້ນເນາະ ນິງມັກເປັນ 11 ເດີທຸກຄົນເດີ 11 ກັບ 41 ນະ ນິງວ່າ ໜຶ່ງນີ້ຕ້ອງມາເນາະ. ໃຜມາຟັງຄວາມຝັນນິງ ແລ້ວກະແປເປັນເລກຫຍັງກະຄອມເມັນເຂົ້າມາບອກແດ່ເດີທຸກຄົນເດີ. ແຕ່ວ່ານິງນະມັກເລກ 1 ເນາະ ໃຜມັກຄືນິງກະລອງເບິ່ງເນາະທຸກຄົນ. ແລ້ວກະໃນລະຫວ່າງທີ່ເລົ່າຄວາມຝັນແລ້ວ ທູບເຮົາກະຄືຊິໃກ້ຊິໝົດແລ້ວແຫຼະທຸກຄົນເນາະ. ປະມານນີ້ເນາະ ເລກຄວາມຝັນນິງເນາະ ບໍ່ຫຼາຍທຸກຄົນ. ໃຜເຫັນກະລອງຕາມເບິ່ງເນາະ ໃຜເຂົ້າມາເຫັນຄລິບນີ້ກະລອງຕາມເບິ່ງ ເພື່ອເປັນແນວທາງເດີທຸກຄົນເດີ. ຄັນບໍ່ມາກະບໍ່ວ່າກັນເນາະທຸກຄົນເນາະ. ດຽວຊິພາໄປເບິ່ງທູບກ່ອນ ຄືຊິໝົດແລ້ວແຫຼະເນາະ. ໄປ ໄປເບິ່ງ. ມາຄ່ະທຸກຄົນ ມາເບິ່ງໄປນຳກັນ. ນິງເບິ່ງນິງກະຕື່ນຢູ່ໜ້ອຍໜຶ່ງເນາະ ບໍ່ຄິດວ່າມັນຊິມາເລກນີ້ເນາະ. ມາລຸ້ນເດີປູ່ເດີ ຂໍໃຫ້ເປັນເລກເດັດ ເລກທີ່ອອກງວດວັນທີ 1 ມິຖຸນາຍົນ ປີ 68 ເນາະທຸກຄົນເນາະ. ມາເດີ ມາເດີ ໃຜມາເຫັນກັນນີ້ທຸກຄົນ ສວຍບໍ່? ຫວຍອອກວັນອາທິດ ມັນອາດຈະເປັນເລກຫາມ ຫຼື ເລກເບິ້ນ ນີ້ທຸກຄົນ ສວຍ. ໂອ້ ເລກງາມເລີຍນະ ນີ້ເນາະ. ປະມານນີ້ເນາະ ເລກທູບທີ່ນິງໄດ້ມາມື້ນີ້ ນິງກະເລີຍມາຮອດປຸບ ນິງຈຸດປັບໂລດທຸກຄົນເອີຍ. ໃຫ້ປູ່ໃຫ້ໂຊກເດີປູ່ເດີ ຂໍໃຫ້ເປັນລາງວັນໃຫຍ່ ຂໍໃຫ້ຖືກສາມຕົວຕົງໆໂລດເດີ ໃຜເຂົ້າມາເຫັນກັນເນາະ. ທຸກຄົນ ຕອນນີ້ກະ ແຈກເລກ ເລກເດັດເປັນທີ່ຮຽບຮ້ອຍແລ້ວ ກໍຊິຂໍລາໄວ້ພຽງເທົ່ານີ້ກ່ອນເນາະທຸກຄົນເນາະ. ໄປພໍ້ກັນໃໝ່ເນາະ ມື້ວັນທີ 1 ມິຖຸນາ ປີ 68 ຂໍໃຫ້ເຮັງໆ ໝານໆ ລວຍໆ ໄປນຳກັນເດີ. ບາຍບາຍ.